ܟܠ ܟܪܪܬܐ ܟܐ ܝܠܦܝܢܐ ܛܘܒܐ ܚܕܬܐ ܡܢ ܓܠܝܢ ܩܕܝܫܐ. ܒܫܝܢܐ ܘܒܫܠܡܐ ܚܙܝ̈ܐ ܪܚܝܡ̈ܐ ܕܣܘܒܪܐ TV، ܡܐܝܟܐ ܕܟܐ ܚܙܘܬܘ ܠܢ ܒܒܪܝܬܐ ܟܠܗ. ܘܠܝ ܟܡܦܢܐ ܥܠ ܟܠܗ ܐܫܘܪ ܘܠܝܕܢ، ܡܥܠܝܘܬܗ ܕܐܒܘܢ ܡܪܝ ܝܘܣܛܝܢܘܣ ܒܘܠܘܣ ܣܦܪ، ܡܝܛܪܘܦܘܠܝܛܐ ܕܙܚܠܐ ܘܐܠܒܩાܥ. ܒܫܝܢܐ ܘܒܫܠܡܐ سيدنا. ܒܫܝܢܐ، ܒܫܝܢܐ، أهلا وسهلا. ܟܠ ܟܪܪܬܐ ܟܐ ܡܫܓܠܝܢܐ ܥܠ ܚܕܐ ܡܛܘܒܐ، ܒܟܪܪܬܐ ܕܦܐܬ ܡܫܓܠܢ ܥܠ ܡܢܝ ܐܢ ܢܕܝܦ̈ܐ ܕܘܠܒܐ. ܐܕܝܘܡܐ ܚܙܢܐ ܡܢܝ ܐܝ ܛܘܒܐ ܕܐܕܝܘܡܐ. ܛܘܒܝܗܘܢ ܠܥܒܕܝ ܫܠܡܐ، ܕܐܢܐ ܒܢܝ̈ ܕܐܠܗܐ ܢܬܩܪܘܢ. ܛܘܒܐ ܠܣܝܘܡ̈ܐ ܕܫܠܡܐ، لأنه ܐܢܐ ܒܢܝ̈ ܕܐܠܗܐ ܓܡܝܬܩܪܢ. ܥܠ ܡܢ ܟܐ ܐܡܪ ܡܪܢ ܝܫܘܥ ܡܫܝܚܐ ܐܣܝܘܡ̈ܐ ܕܫܠܡܐ؟ ܐܕܝܘܡܐ ܡܐܟ ܕܐܡܪܠܟ ܐܝ ܟܪܪܬܐ ܝܫܬܓܠܝ ܥܠ ܐܘ ܛܘܒܐ ܕܟܡܫܓܠ ܥܠ ܐܣܝܘܡ̈ܐ ܕܫܠܡܐ. ܡܢܝ ܐܣܝܘܡ̈ܐ ܕܫܠܡܐ؟ ܐܚܢܐ ܟܕܥܝܢܐ ܒܒܘܥ ܠܡܝܕܢ، إنه ܒܒܪܝܬܬܐ ܟܝܬܘ ܬܠܬܐ ܫܟܠܬ ܡܢ ܢܫ̈ܐ. ܟܝܬܘ ܢܫ̈ܐ ܟܐ ܣܘܥܘܢ، ܟܐ ܪܗܛܝ، ܟܐ ܟܒܥܝ ܡܐ ܠܒܝܗ ܘܟܐ ܥܘܕܝ ܥܠ ܐܘ ܫܠܡܐ. ܟܝܬܘ ܢܫ̈ܐ ܟܡܥܠܝܢ neutre، يعني حياديين، يعني ܠܐ ܚܪܒܐ ܠܐ ܡܢܐ ܘܠܐ ܡܬܐ. ܘܟܝܬܘ ܢܫ̈ܐ بالعكس، فتنجية، يعني ܟܪܚܝ ܢܩܐ ܥܠ ܐܝܟܘ ܟܝܬܘ ܩܛܪܐ، ܐܝܟܘ ܟܝܬܘ فلان، ܟܐ ܥܒܪܝ ܒܝܢ ܬܪܝ ܚܒܪ̈ܢܐ، ܟܐ ܥܒܪܝ ܢܩܠܬܐ ܒܝܢ ܓܒܪܐ ܘܐܬܐ، يعني ܫܓܠܬܐ ܬܚܪܝܒܐ ܝܘ. ܣܝܡܝ فتنة. ܐܝ فتنة. ܦܐ يعني ܟܝܬܘ ܬܠܬܐ ܡܝܕܢ̈ܐ ܩܘܡܝܢܐ، ܬܠܬܐ ܫܟܠܬ ܡܝܢܐ. ܐܢܐ ܐܝܢܐ ܡܫܝܚܐ ܟܪܚܡ إنه ܚܬܘܐ، ܒܐܝܢܐ شكل ܐܚܢܐ لازم ܡܕ ܪܚܝܡܐ ܥܠ ܠܒܐ ܕܐܠܗܐ ܝܘ. ܐܝܢܐ شكل ܡܬܠܐ ܘܬܢܝ، ܐܠܗܐ ܟܒܥ ܡܠܚܝܢܐ ܐܒܗ، ܐܘ ܬܘܝܢܐ ܡܢܗ، ܟܐ ܐܡܪ ܐܘ ܛܘܒܐ ܠܡܢ؟ ܠܣܝܘܡ̈ܐ ܕܫܠܡܐ. ܦܐܚܢܐ ܠܝܒܢ ܒܒܪܝܬܬܐ ܬܘܝܢܐ ܘܚܐ ܠܐ ܚܪܘܠܢ، إذا ܟܝܒܢ ܣܝܡܝܢܐ ܫܠܡܐ ܠܐ ܣܝܡܝܢܐ، ܠܝܒܢ ܕܡܝܢܐ ܠܐ ܚܪܘܠܢ. ܕܬܪܝ ܠܝܒܢ ܣܬܐ أكيد إذا ܣܝܡܝܢܐ فتنة ܘܬܚܪܝܒܐ ܢܩܝܘ، ܕܙܢܘ ܠܝ ܚܣܪܐ ܚܪܝܬܘ. ܡܐ ܕܪܒܐ ܕܬܘܝܠܢ ܛܘܒܐ ܪܚܩ ܡܪܟܟ ܬܘܝܠܢ ܘܝܘ. يا ويل. ܦܥܠ ܐܘܚܐ ܡܫܝܚܐ ܠܐ ܟܒܥ ܬܘܝܠܢ ܘܝܘ، ܘܠܐ ܟܒܥ ܣܬܐ ܕܦܝܫܝܢܐ ܗܘܚܐ ܕܠܐ ܛܥܡܐ، ܠܐ ܗܘܚܐ ܘܠܐ ܗܘܚܐ، ܠܐ ܚܪܘܠܢ ܡܐ ܟܠ ܡܕܐ، ܠܐ ܟܒܥ إنسان ܟܐ ܐܡܪ ܠܐ ܚܪܘܠܝ ܡܐ ܟܠ ܡܕܐ. ܟܝܬܘܢ مسائل فعلا ܠܝܒܢ ܠܐ ܚܪܘܠܢ، ܒܣ ܟܝܬܘܢ مسائل ܩܕ لازم ܫܠܡܐ، ܠܝܒܢ ܕܡܝܢܐ ܐܚܢܐ ܠܐ ܟܪܚܝܢܐ ܥܠܝ ܛܒܘܬܐ ܘܟܦܠܫܝܢܐ ܗܘܚܐ ܝܬܝܒ̈ܐ ܠܐ ܚܪܘܠܢ ܡܐ ܡܕܐ. ܗܠܐ، ܡܢܝ ܐܣܝܘܡ̈ܐ ܕܫܠܡܐ؟ ܗܬܐ ܟܝܒܢ ܕܡܝܢܐ ܥܠܡܢܐܝܬ ܕܡܝܢܐ ܥܠ ܐܘ ܥܠܡܢܐ، ܘܟܝܒܢ ܕܡܝܢܐ ܣܬܐ ܥܠ ܐܘ ܦܓܪܐ، ܥܠ إنسانية ܕܡܝܢܐ، ܡܝ ܚܣܪܐ ܕܘ اجتماع، ܕܘ ܥܠܡܢܐ يعني. ܕܦܩܘܢܐ، ܡܝ ܚܣܪܐ ܚܪܝܬܘ ܕܡܝܢܐ ܥܠ ܪܘܚܢܝܘܬܐ. ܐܣܝܘܡ̈ܐ ܕܫܠܡܐ ܕܡܝܢܐ ܡܝ ܚܣܪܐ ܕܘ ܥܠܡܐ، ܕܒܪܝܬܬܐ، ܗܢܐ الشخصات ܕܓܙܢܐ ܟܢܐ ܩܕ ܟܬ ܕܘܟܬܐ ܕܡܝܢܐ، ܟܝܬܘ ܚܪܒܐ، ܟܝܬܘ ܕܡܝܢܐ ܒܝܢ ܒܠܕܬ، ܟܐ ܟܪܚܝ، ܟܐ ܙܢܐ ܠܓܢ ܝܬܒܝ، ܡܘܬܒܝ ܐܢ ܢܫ̈ܐ ܥܡ ܚܕܕ̈ܐ ܕܡܛܢ إنه ܣܝܡܝ ܫܠܡܐ. ܡܝ ܚܣܪܐ ܚܪܝܬܘ، ܕܡܝܢܐ ܒܝܢ عائلات، ܢܩܬ ܟܘܐ ܡܗܘܐ ܫܩܘܠܐ، ܢܩܬ ܟܘܐ ܩܛܪܐ، ܟܘܐ فلان. ܗܢܝ ܣܬܐ ܟܝܬܘ ܢܫ̈ܐ، يعني ܟܡܨܠܢ ܒܩܡܝܬܘ. ܘܒܥܝܢ وقت ܟܙܢܐ ܟܪܚܝ إنه يا جماعة ܗܘܚܐ ܠܐ ܟܘܐ ܣܝܡܘܬܘ، ܠܐ ܟܘܐ ܗܘܚ ܡܩܬܝܢܐ ܡ ܚܕܕ̈ܐ، ܠܐ ܟܘܐ ܟܢܐ ܩܘܝ زعل ܬܘ ܒܝܢ ܚܕܕ̈ܐ. ܣܝܘܡ̈ܐ ܕܫܠܡܐ ܟܘܢ. ܐܚܢܐ ܕܡܝܢܐ ܒܥܕܬܐ، ܟܢܐ ܩܐ ܡܚܬܠܢ ܝܘܡܐ، طبعا ܐܝ ܝܘܡܐ ܟܠܗ ܠܬܐ، ܒܣ ܝܘܡܐ ܕܡܝܢܐ ܡܐ ܩܡ ܨܘܡܐ ܟܡܝܢܐ ܝܘܡܐ ܕܘ مسامحة، ܕܘ ܫܦܩܢܐ. ܡܢ ܝܘ ܐܝ ܪܓܒܝܕܢ ܡܝ مسألة، ܡܢ ܝܘ ܨܒܝܢܝܕܢ، ܡܢ ܝܘ ܝܪܕܝܕܢ ܡܝ مسألة، ܡܢ ܝܘ ܢܝܫܝܕܢ، ܐܝ ܢܝܝܕܢ. إنه ܬܘܐ ܫܠܡܐ ܒܝܢ ܕܘ ܥܡܐ. ܐܝܢܐ ܩܕ ܟܘܐ مسامحة، ܫܦܩܢܐ ܒܝܢ ܕܘ ܥܡܐ، ܒܝܢ شخصات، ܒܝܢ ܚܕܕ̈ܐ. ܐܝܢܐ ܩܕ ܬܘܐ ܫܠܡܐ، ܐܝܢܐ ܩܕ ܟܬܘܐ ܟܝܢܘܬܐ ܟܕܡܝ ܠܐ ܟܝܢܘܬܐ ܟܘܐ حقد ܘܠܐ فلان، ܐܝܢܐ ܩܝܘ ܠܐ ܟܘܐ ܫܠܡܐ. ܘܠܐ ܟܬܘܐ ܠܐ ܫܠܡܐ، ܠܐ ܒܕܘ إنسان، ܘܠܐ ܒܫܠܡܐ ܣܬܐ ܥܡ ܒܝܢ إنسان ܘإنسان ܐܚܪܢܐ. ܦܐܚܢܐ ܥܕܬܐ، أول ܡܕܐ، ܒܘܕܐ ܚܕ ܡܕ ܕܘܪܐ، ܚܕ ܡܘ ܫܓܠܢܐ ܕܟܬܢܐ أساس ܕܝ ܥܕܬܐ، إنه ܣܝܡܘ ܫܠܡܐ ܒܘ ܥܠܡܐ، ܘܣܝܡܘ ܣܬܐ ܫܠܡܐ، ܟܪܚܘ ܥܠ ܫܠܡܐ ܒܓܘ ܕܐ عائلات. ܥܠ ܐܘܚܐ ܟܢܐ ܩܐ ܕܡܝܢܐ ܟܘܗܢܐ، ܢܩܬ ܟܘܐ ܩܠܐ ܒܝܢ عائلات، ܒܝܢ ܢܫ̈ܐ، ܒܝܢ ܚܒܪ̈ܢܐ، ܒܝܢ فلان، ܟܙܢܐ ܟܡ يا جماعة ܠܐ ܟܘܐ ܗܘܚܐ، لازم ܚܝܬܘܝܢܐ ܡ ܚܕܕ̈ܐ، ܐܘ ܕܡܝܢܐ ܢܩܬ ܟܪܚܝܢܐ ܥܠ ܪܒܐ ܒܘ ܥܘܡܪܐ ܕܡܝܢܐ، ܕܟܬܐ ܗܘܟܐ قيمة ܒܓܘܗ ܕܕܐ عائلات ܘܕܐ مجتمع ܕܡܝܢܢ ܙܘܟܘ ܗܬܘ ܥܒܪܘ ܒܡܣܠܐ. ܐܝ، ܒܘܪܟܬܘܢ، ܐܝ ܙܘܟܘ ܝܬܒܘ، ܗܘܘ ܠܢ عقل، ܡܪܘ ܠܢ ܐܝ ܒܪܝܬܐ ܠܘܟ ܡܠܟܘ ܐܘܟܐ، ܠܐ ܒܢ ܦܝܫܝ ܢܡܘܟ ܡܩܬܠܘܢܐ ܥܡ ܚܕܘܕܐ. ܦܐ شخص ܕܟܬܢܝ، ܐܝ ܥܕܬܐ ܒܩܡܝܬܐ ܘܐܢܐ ܒܢܝܕܐ ܣܬܐ، ܐܢܐ ܒܢܝܕܐ ܪܘܚܢܝܐ، ܐܢܐ ܒܢܝܕܐ ܐܡ ܡܥܡܕܐ ܕܡܝܢܐ ܒܓܘ ܕܘ ܥܕܬܐ، ܟܬܐ ܐܘ ܕܘܪܢܐ. ܘܐܝ ܥܕܬܐ ܟܚܙܝܢܐ حتى ܒܒܪܝܬܐ ܟܠܗ، ܐܝܟܐ ܟܙܟ ܐܝ ܥܕܬܐ ܟܟܪܟܐ، حتى ܐܢܐ ܩܕ ܬܘܐ ܩܠܬ، ܟܙܐ ܥܕܬܐ ܡܓܪܒܐ ܡܚܬܐ ܫܠܡܐ. ܩܝܐ، لأنه هي ܢܝܫܐ ܪܒܐ ܕܟܬܠܗ، ܚܕ ܡܢ أهداف، ܚܕ ܕܡܝܢܐ ܡܢ ܫܘܓܠܢ̈ܐ أساس ܕܝܕܗ ܒܒܪܝܬܬܐ، إنه ܡܚܬܘ ܫܠܡܐ، أول ܡܕܐ، بين ܐܘ إنسان ܘإنسان، بين ܐܘ إنسان ܘܕܪܘܚܗ، بين ܐܘ إنسان ܣܬܐ ܘܡܘܪܝܕܗ. ܦܐ ܙܐ ܟܪܟܐ هي، ܕܩܕ ܟܘܐ ܩܠܬ ܚܪܒܬ حتى بين ܒܠܕܬ ܘܫܘܓܠܝܕܐ، ܠܐ ܡܚܬܘ ܙܝܬܐ ܥܠ ܐܘ ܢܘܪܐ، ܠܐ ܡܚܬܘ بنزين ܥܠ ܢܘܪܐ، بالعكس، ܟܙܐ ܡܓܪܒܐ ܛܦܝܐ ܐܘ ܢܘܪܬܐ ܘܣܝܡܐ ܫܠܡܐ ܒܝܢܗܢܐ. هلا ܗܬܐ ܫܘܓܠܐ ܕܘ ܥܕܬܐ، ܒܣ ܐܢܐ ܒܢܝܕܐ ܣܬܐ، احنا ܩܪܝܢܐ إنه ܣܝܡܝܢܐ ܫܠܡܐ. يعني، ܐܝܢܐ ܩܕ ܚܙܝܢܐ ܩܠ ܠܙܢ ܡܚܬܝܢܐ ܕܡܝܢܐ بنزين ܥܠܗ. ܚܘܙܬ ܢܩܬ ܢܫ̈ܐ ܟܘܐ ܫܓܠܝܐ، ܫܘ ܐܝ ܫܘܓܠܬܐ ܦܛܢܝܐ. ܒܟܬܒܐ ܩܕܝܫܐ ܣܬܐ ܟܕܥܝܢܐ ܡܠܝܐ ܒܐܢ مسائل ܐܢܝ. ܐܝ ܫܘܓܠܬܐ ܡܢܝܘ، ܕܘܬܢ ܐܝܙܐ ܟܝܬܘ ܗܡܐ ܕܡܝܢܐ ܚܕܘ ܘܚܕܘ، ܕܡܝܢܐ ܬܪܝ ܚܒܪ̈ܢܐ. ܬܘܢ ܙܠܡܐ ܘܠܐ ܬܘܢ ܬܪܝ ܢܫ̈ܐ. ܕܬܝܘ مثلا ܚܕܘ ܒܝܢܘܬܝܗܝ ܟܕܡܪ ܠܢ، ܗܐ، ܚܙܝ ܗܬܐ ܐܡܪ ܠܗ، ܗܐ، ܚܙܝ ܡܢ فلان. ܐܝܙܐ ܟܝܬ ܡܕܐ ܣܬܐ ܚܘܒܐ ܒܝܢܘܬܝܗܝ ܟܡܚܬܘ ܦܛܢܐ ܩܝܘ، ܠܓܢ ܡܚܝܘ ܐܘ ܫܠܡܐ ܕܟܬܝܘ ܒܝܢܘܬܝܗܝ. ܗܢܘ ܠܐ ܬܝܘ ܫܘܓܠܐ ܕܐܠܗܐ، ܗܢܘ ܫܘܓܠܐ ܕܘ ܫܝܕܐ ܝܘ. ܗܢܘ ܫܘܓܠܢܘ ܐܝܣܢܘ ܩܕ ܣܡܠܗ ܓܢ ܡܝܚܫܘ ܐܥܠܗ. ܡܝܚܫܘ ܐܥܠܗ، ܗܪ ܟܐ ܘܬܡܘ ܣܬܐ ܟܡܝܚܫܘ ܐܥܠܗ. ܦܐ احنا مطلوب ܡܢܢ ܚܕ ܡܫܝܚܝܐ، ܬܘܝܢܐ ܣܝܘܡܐ ܕܘ ܫܠܡܐ. ܦܐ ܗܬܐ ܚܕܘ ܩܝܘ لأنه ܡܘܪܝܕܢ، ܘܡܘܪܝܕܢ ܟܡܝܢܐ ܐܥܠܗ ܒܟܬܒܐ ܩܕܝܫܐ ܟܐܡܪ ܐܥܠܗ، ܗܝܘ ܡܠܟܐ ܕܘ ܫܠܡܐ ܝܘ. ܩܕ ܡܫܝܚܐ ܐܗܐ ܒܥܝ ܡܚܬܝ ܫܡܢ̈ܐ ܐܥܠܗ ܘܣܝܡܝ ܕܡܝܠܢ ܐܝ ܗܘܬܝܕܗ ܡܢܝܘ ܗܘܝܝܕܗ، ܚܕܘ ܡܢ ܫܡܢ̈ܐ ܕܟܬܝܘ، ܟܬܢܐ ܟܬܝܒ̈ܐ ܥܠ ܐܘ ܕܡܝܢܐ ܐܝ ܗܘܝܬܐ ܕܡܫܝܚܐ، ܡܠܟܐ ܕܘ ܫܠܡܐ ܝܘ. ܐܝ، ܦܐ احنا ܐܢܐ ܒܢܝܕܐ ܝܢܐ، ܐܢܐ ܒܢܝܕܐ ܕܝ ܥܕܬܐ ܝܢܐ، ܗܢܘ ܝܘ ܫܘܓܠܝܕܢ ܒܘ ܥܠܡܐ. ܦܐ ܠܐ ܟܡܟܦܐ إنه ܠܐ ܟܡܫܓܠܝܢܐ، ܘܠܐ ܟܡܟܦܐ إنه ܠܐ ܣܝܡܝܢܐ ܦܛܢܐ ܒܝܢ ܕܘ ܥܡܐ، ܐܠܐ ܐܥܠܝܢܐ ܣܬܐ ܕܡܝܢܐ ܐܘ ܚܒܪܐ ܛܒܐ. ܐܝܢܐ ܩܐ ܚܕ ܫܡܥ ܫܡܥ، ܠܐ ܟܫܡܥ، احنا ܢܩܝܘ ܣܡܠܢ ܐܘ ܡܕܐ ܕܟܬܝܘ ܐܥܠܝܢܐ ܘܗܢܟ، يعني ܡܟܒܥܝ ܬܪܘ ܣܝܡܝ. ܘܒܡܬܠܐ ܟܬܒܐ ܩܕܝܫܐ ܟܚܙܝܢܐ ܡܕܐ ܓܠܠܐ ܣܬܐ، ܢܩܕ ܡܫܝܚܐ ܐܙܠܐ ܗܘܐ ܒܘ ܕܪܒܝܕܗ ܥܒܝܪܝ ܥܠ ܩܪܝܬܐ ܠܫܡܪ̈ܝܐ، السامريين. ܗܢܩܐ ܠܐ ܡܣܬܩܒܠ ܡܫܝܚܐ. ܩܝܡ ܐܬܢ ܬܪܝ ܡܢ ܬܠܡܝܕ̈ܐ ܟܡܐ ܝܐ ܪܒ ܟܒܥܬ ܛܠܒܝܢܐ ܢܘܪܐ ܡܢ ܫܡܝܐ ܢܚܬܘ ܘܡܘܩܕܘ ܒܝܬܐ ܕܘ ܥܡܢܐ ܕܟܘܬܝ ܩܪܝܬܬܐ ܟܠܗ. ܩܝܡ ܡܪ ܡܫܝܚܐ ܐܠܗ ܗܬܘ ܡܢ ܪܘܚܐ ܗܬܘ. ܘܒܪܐ ܕܐܠܗܐ ܠܐ ܐܬܝ ܕܡܘܩܕ ܐܘ ܒܝܬܐ ܕܘ ܥܡܐ. ܐܬܝ ܕܡܚܠܨ. ܐܬܝ ܕܡܚܠܨ. ܦܐ ܗܝ ܐܬܝ ܣܝܡܐ ܕܘ ܫܠܡܐ. ܦܐ ܡܦܗܡ ܠܗ ܬܠܡܝܕܝܕܗ إنه ܐܝܙܐ ܢܫ̈ܐ ܣܬܐ ܠܐ ܡܩܒܠ ܠܟܘ، خلص ܠܐ ܚܪܘ ܠܟܘ ܡܢ ܬܪܐ ܘܢܘ ܟܡܣܛܦܠܢܘ ܐܦܐ. ܒܣ ܗܬܘ ܣܘܡܘ ܫܘܓܠܬܟܘ، ܘܡܓܪܒܘ ܕܣܝܡܘܬܘ ܫܠܡܐ. ܦܐ ܚܙܐ ܠܢ ܡܫܝܚܐ ܫܘܒܚܐ ܠܫܡܗ، ܡܩܐ ܐܗܐ ܒܥܝ ܕܣܝܡܝ ܦܛܢܐ ܥܡܗ، ܡܩܐ ܐܗܐ ܒܥܝ ܕܡܚܪܘܝ ܐܚܐ ܝܕܗ، ܡܚܪܘܝ ܒܝܢ ܕܝܕܗ ܒܝܢ ܬܠܡܝܕ̈ܐ، ܚܙܐ ܠܢ ܗܢܝܐ ܦܐܫ ܥܠ ܐܘ ܚܒܪܝܕܗ ܣܝܘܡܐ ܕܘ ܫܠܡܐ، ܘܡܐܬ أكيد ܚܕܘ ܡܢ ܣܒܒܬ ܕܩܛܠ ܠܗ ܡܪܢ لأنه ܣܡ ܠܗ ܐܗܐ ܒܥܐ ܕܣܝܡ ܫܠܡܐ ܒܘ وقت إنه ܟܬ ܗܘܐ ܢܫ̈ܐ ܥܝܫ̈ܐ ܝܢܐ ܥܠ ܐܝ ܦܛܢܐ، ܥܝܫ̈ܐ ܝܢܐ ܥܠ ܚܪܒܬ، ܥܝܫ̈ܐ ܝܢܐ ܥܠ ܐܝ ܩܠܐ ܒܝܢ ܕܘ ܥܡܐ. ܥܘܕܘ ܟܒܥܝܢܐ ܕܝܕܥܝܢܐ ܡܢܝܘ ܣܘܟܠܐ ܕܚܬܘܐ ܐܘ ܐܒܪܐ ܕܐܠܗܐ ܒܛܘܒܐ ܕܐܕܝܘܡܐ. ܚܙܝ، ܐܒܪܐ ܕܐܠܗܐ، طبعا، ܡܫܝܚܐ ܐܒܪܐ ܕܐܠܗܐ ܝܘ، ܒܣ ܡܫܝܚܐ ܐܒܪܐ ܕܐܠܗܐ ܟܝܢܐܝܬ، يعني بطبيعة. ܐܘ ܐܒܪܐ ܕܐܠܗܐ، يعني ܗܝ ܐܝ ܡܠܬܐ ܕܐܠܗܐ ܝܘ، ܒܣ احنا ܗܝ ܐܡܪ ܠܗ ܥܠ ܪܘܚܗ ܣܬܐ ܐܒܪܐ ܕܐܠܗܐ، إنه ܗܝ ܡܠܬܐ ܕܐܠܗܐ ܝܘ. يعني ܟܝܬܘ ܒܢܘܐ ܐܒܗܘܬܐ ܠܓܢ ܗܝ ܡܩܪܘ ܠܘ افتكار ܕܝܕܢ، ܠܘ ܕܘ إنسان، ܕܘ ܒܪܢܫܐ ܕܦܗܡܝ ܐܠܗܘܬܐ، ܐܡܪ ܠܗ ܐܒܪܐ ܕܐܠܗܐ. احنا ܐܒܢ̈ܐ ܕܐܠܗܐ ܒܛܝܒܘܬܐ. يعني احنا ܚܠܝܩܝܢܐ ܒܩܡܝܬܐ، ܘܢܩܕ ܚܛܝܢܐ ܡܫܝܚܐ ܢܩܕ ܐܬܝ ܡܚܠܨ ܠܗ ܠܢ، ܡܕܥܪ ܠܗ ܠܢ ܬܘܝܢܐ ܐܒܢ̈ܐ ܕܐܠܗܐ. ܒܣ أكيد ܐܒܢ̈ܐ ܚܢܢ̈ܐ ܐܠܗ. ܒܣ ܐܒܢ̈ܐ ܕܐܠܗܐ أكيد ܠܬܢܐ ܒܘ ܟܝܘܢܘܗ، ܠܬܢܐ ܒܝ طبيعة، ܐܝܠܘܗ ܒܝ ܛܝܒܘܬܘܗ ܐܕܠܘܗ، ܕܗܝܐ ܡܥܠܐ ܠܗ ܡܝ ܩܝܡܐ ܕܘ إنسان، ܘܛܪܐ ܠܗ ܕܬܘܐ ܐܒܪܘܗ ܐܕܠܘܗ. ܐܒܪܘܗ ܐܕܠܘܗ ܡܐܟܐ ܨܪܚܪܝܬܘܗ، ܝܥܢܝ ܐܘ ܡܥܢܝܕܐ ܟܬܘܐ وارث، ܝܥܢܝ ܟܬܘܐ ܠܗ ܝܪܬܘܬܘܗ. ܦܐ ܐܝܢܐ ܩܕ ܬܘܝܢܐ ܐܘ إنسان ܐܒܪܘܗ ܐܕܠܘܗ، ܐܝܢܐ ܩܐ ܟܬܘܐ ܒܓܘܗ ܕܘ ܒܝܬܘܗ. ܠܬܝܘ ܓܪܝܥܘܗ، ܠܬܝܘ عبدܘܗ. ܐܝܢܐ ܩܐ ܐܘ إنسان ܠܐ ܟܡܩܒܠ ܥܠ ܪܘܚܗ إنه ܬܘܐ ܐܒܪܘܗ ܐܕܠܘܗ، ܐܝܢܐ ܩܐ ܟܡܩܒܠ ܥܠ ܪܘܚܗ ܬܘܐ ܓܪܝܥܘܗ، ܟܬܘܐ عبدܘܗ. ܐܘ عبدܘܗ، ܐܘ ܓܪܝܥܘܗ، ܝܥܢܝ ܚܘܕܘܡܘܗ ܠܐ ܩܬܠܗ ܝܪܬܘܬܘܗ. يمكن ܩܬܠܗ ܒܝ ܚܪܝܬܘܗ 2 ܩܪܘܫܬܐ ܬܘܟܐ ܥܠ ܐܘ ܫܘܪܘܗ ܕܥܒܕ ܠܗ، ܒܣ ܠܬܠܗ ܡܕܐ ܒܓܘܗ ܕܘ ܒܝܬܘܗ، ܠܐ ܟܬܘܐ ܐܒܢܘܗ، ܒܣ ܐܘ ܐܒܪܘܗ ܕܘ ܒܝܬܘܗ، ܗܢܘ ܟܦܘܝܫ ܒܓܘܗ ܕܘ ܒܝܬܘܗ، ܟܦܘܝܫ، ܟܬܠܗ ܝܪܬܘܬܘܗ، ܝܥܢܝ ܠܬܝܘ شخص إنه ܐܕܝܘܡܐ ܗܪܟܐ ܝܘ، ܪܡܚܠ ܠܬܝܘ ܗܪܟܐ. ܠܘ، ܟܬܘܐ ܠܗ حقܬ ܒܓܘܗ ܕܝܗܢܘ. ܐܘ ܐܒܪܘܗ ܐܕܠܘܗ ܣܬܐ، ܡܐܟܐ ܨܪܚܪܝܬܘܗ، ܐܝܢܐ ܩܕ ܚܕ ܬܘܐ ܐܒܪܘܗ ܐܕܠܘܗ، ܟܬܘܐ ܣܬܐ ܐܥܠܗ ܡܫܠܘܢܘܬܘܗ، ܟܬܘܐ مسؤولية ܐܥܠܗ. لأنه ܠܐ ܦܐܫ ܒܣ ܡܡܬܠ ܪܘܚܗ، ܟܡܡܬܠ ܐܘ ܡܪܝܝܕܗ. ܥܠ ܐܘܟܐ ܡܫܝܚܐ ܟܐܡܪ ܬܪܘ ܡܒܗܪ ܐܘ ܢܘܗܪܬܟܘ ܩܡ ܐܘ ܥܡܘ، ܠܓܢ ܡܫܒܚܝ ܐܘ ܒܒܬܟܘ ܕܟܬܝܘ ܒܘ ܫܡܝܘ. ܦܐ ܐܚܢܢ ܐܢܐ ܩܕ ܬܘܝܢܐ ܐܒܢ̈ܐ ܕܐܠܘܗ، ܗܬܐ أكيد ܫܘܒܗܪܘܗ ܪܒܘ ܝܘ، ܘܗܢܘ ܫܘܒܚܘܗ ܪܒܘ ܠܘ إنسان ܕܬܘܐ، ܟܫܘܐ ܕܬܘܐ ܐܒܪܘܗ ܕܐܠܘܗ. ܒܣ بعين وقت، نفس ܕܘ وقت، ܐܝܢܐ ܩܕ ܬܘܝܢܐ ܐܒܢ̈ܐ ܕܐܠܘܗ، ܗܬܐ ܟܘܡܚܬܘ علينا ܘܥܠ ܚܨܝܢܐ ܡܫܠܘܢܘܬܘܗ. ܝܥܢܝ ܟܘܡܛܠܒ ܡܢܝܢܐ إنه ܕܘܒܝܢܐ ܣܗܕܘܬܘܗ ܛܒܬܘܗ. ܦܐ ܠܝܒܢ ܬܘܝܢܐ ܟܡܝܢܐ ܪܘܚܝܢܐ ܐܒܢ̈ܐ ܕܐܠܘܗ ܘܣܡܝܢܐ ܦܛܢܐ ܕܡܝܢܐ، ܐܘ ܩܛܠܝܢܐ ܢܘܫܘܗ، ܐܘ ܡܬܨܪܦܝܢܐ بشكل ܕܠܬܝܘ ܛܒܘ ܥܡ ܐܢܘ. ܐܝܢܐ ܩܐ ܠܐ ܟܡܩܕܡܝܢܐ، ܒحالات ܕܠܐ ܟܡܩܕܡܝܢܐ ܣܗܕܘܬܘܗ ܛܒܬܘܗ ܥܠ ܡܪܝܝܕܢ، ܥܠ ܐܘ ܒܒܝܕܢ. ܟܡܘܬܐ ܝܘܡܘ إذا ܐܘ إنسان ܕܡܝܢܐ ܒܘ ܒܝܬܘܗ، إذا ܐܘ ܐܒܪܘܗ غلبة ܡܚܪܒܛ ܠܗ، ܝܥܢܝ يمكن ܐܘ ܒܒܘܗ ܕܡܪ ܠܗ ܙܘܚ خلص ܘܦܫ، حتى ܕܠܐ ܬܘܐ ܐܒܪܝܕܝ. ܐܘܢܘ ܠܐ ܡܪܒܐ ܠܝ ܠܘܟ ܒܘ ܫܘܟܠܢܘ. ܝܥܢܝ ܐܘܢܘ صحيح مخالف ܠܝ ܠܘܟ، ܡܘܠܕ ܠܝ ܠܘܟ ܕܘܒܝܬܬ̈ܐ، ܒܣ ܡܛܝܢܐ ܠܕܘܟܬܘ، خلاص، حتى ܕܠܝܒܘܟ ܦܝܫ ܒܘ ܒܝܬܢܘ، لأنه ܗܬ ܠܐ ܟܘܒܬ ܨܘܪܬܘܗ ܛܒܬܘܗ ܥܠ ܒܝܬܢܘ، ܐܘܢܘ ܟܘܬܐ ܠܝ ܣܥܪܘ ܡܐ ܒܬܪܘܟ. ܐܘܢܘ ܐܢܘܫܐ ܦܐܫ ܚܝܪܝ ܒܨܠܡܐ ܡܐ ܒܬܪܘܟ. لأنه ܗܬ ܠܐ ܢܦܝܩܬ ܐܒܪܘܗ ܛܒܘ، ܘܬܥܒܢܘ ܐܥܠܘܟ، ܐܙܐ ܟܠܗ ܒܗܘܐ. ܦܐ نفس عيني، بنفس ܕܘ وقت، ܐܠܘܗ ܚܣܬܐ، نفس ܕܝ معاملة. ܟܚܘܙܐ ܥܠ ܐܢܐ ܥܝܡܝܬܐ. إنه ܗܬ ܗܘ ܐܒܪܝܕܝ ܗܬ، ܒܣ ܗܘ ܐܒܪܝܕܝ ܐܢܐ ܩܕ ܗܬ ܟܙܘܚ ܣܝܡܬ ܡܕܘܢܐ غلبة، ܐܢܘܫܐ ܠܐ ܛܒܐ، ܘܐܢܘܫܐ ܟܘܚܝܪܝ ܐܥܠܘܟ بعينه ܠܬܝܘ ܛܒܬܘܗ، ܘܠܬܝܘ ܢܕܦܬܘܗ، ܩܐܝܘ ܗܬ ܠܐ ܟܘܒܬ ܨܘܪܬܘܗ ܚܠܝܬܘܗ ܐܥܠܝ. فمطلوب ܡܢܝܢܐ ܕܕܥܝܢܐ ܪܘܚܝܢܐ، ܐܚܢܢ ܟܪܟܝܢܐ ܘܟܪܗܛܝܢܐ ܘܟܛܠܒܝܢܐ ܟܠ ܝܘܡܘ ܕܐܠܘܗ ܣܡܠܢ ܪܘܕܐ ܐܒܝܢܐ ܚܕ ܐܒܢ̈ܐ. ܘܗܝܐ ܟܘܒܥ ܠܢ ܐܒܢ̈ܐ، ܘܐܚܢܢ ܟܟܪܟܝܢܐ ܒܬܪ ܐܘ ܡܕܢܘ، إنه ܬܘܝܢܐ ܫܘܝܢܐ ܘܡܣܬܘܝܢܐ مستحق ܬܘܝܢܐ ܐܒܢ̈ܐ. ܒܣ نفس ܕܘ وقت ܗܬܐ ܟܬܠܗ ܛܝܡܘܗ. أكيد ܛܝܡܘܗ ܠܘ ܒܟܠܬ، ܛܝܡܘܗ ܒܣܗܕܘܬܘܗ، بشكل ܕܚܝ̈ܐ ܕܐܚܢܢ ܟܘܥܝܫܝܢܐ. ܥܠ ܗܬܐ ܝܘ، ܐܝܢܐ ܩܕ ܕܡܝܢܐ ܚܕ ܐܒܪܘܗ ܕܐܠܘܗ ܝܘ، لازم ܐܝ ܨܘܪܬܘܗ ܕܐܠܘܗ ܟܘܝܘ ܐܥܠܗ. ܐܝܢܐ ܐܘ ܒܗܪܘܗ ܕܐܠܘܗ ܟܬܘܐ ܥܠ ܦܘܬܗ. ܒܣ ܐܝܢܐ ܩܐ ܐܝ ܥܬܡܐ ܕܘ ܫܝܕܘ ܟܘܝܐ ܥܠ ܦܘܬܗ، ܠܝܒܢ ܕܡܝܢܐ ܥܠ ܐܘ إنسانܢܘ إنه ܗܢܘ ܐܒܪܘܗ ܕܐܠܘܗ ܝܘ. حتى ܬܘܐ ܡܥܡܕܘܗ ܘܠܐ ܬܘܐ فلان، ܒܣ ܠܝܒܢ ܕܡܝܢܐ ܐܢܘ ܥܬܡܐ ܦܘܬܗ ܝܘ. ܟܝܬܘ ܚܕ ܡܬܠܘ ܢܩܐ ܠܘ قصة ܗܘܝܘ ܥܡ ܗܢܘ ܐܘ ܨܝܘܪܘ ܕܪܣܡ ܠܗ ܐܝ ܨܘܪܬܘܗ ܕܘ ܚܫܡܬܘܗ ܪܘܙܘܢܝܬܘܗ ܕܡܪܝܢ ليوناردو دافنشي ܟܡܝ ܠܗ. ܟܘܡܪ ܐܙܐ ܢܩܐ ܟܪܟ ܐܒܥ ܡܨܝܪ ܨܘܪܬܘܗ ܕܘ ܡܫܝܚܘ، ܟܪܟ ܥܠ ܚܕ ܐܘܟܐ ܕܡܥܘܢ ܠܗ ܕܪܘܣܡ ܨܘܪܬܘܗ ܠܦܘܬܘܗ ܕܘ ܡܫܝܚܘ. ܚܙܐ ܠܗ ܚܕ، ܟܬܘ ܐܘܟܐ ܚܕ غلبة ܛܒܘܐ ܘܨܘܪܬܘܗ ܕܐܠܘܗ ܐܥܠܗ. ܒܬܪ ܐܒܥ ܣܘܝܡ ܡܨܝܪ ܪܘܣܡ ܨܘܪܬܘܗ ܕܚܕ ܟܫܘܒܐ ܠܝܗܘܕܘ. ܦܟܘܒܥ ܐܘܟܐ ܨܘܪܬܘܗ ܕإنسان ܕܟܬܝܘ، ܝܥܢܝ، حزين، ܕܟܬܝܘ ܠܬܝܘ راحة، ܠܬܝܘ عاجزܘ ܡܝ ܒܪܝܬܬ̈ܐ ܘܒܪܝܬܬ̈ܐ ܣܬܝ عاجزܬܘ ܡܢܗ. ܐܝ، ܐܙܐ ܚܙܐ ܠܗ ܚܕ ܗܘܪܐ ܠܗ ܟܠܬ ܡܢܗ ܟܘܒܥܢܘ ܣܡ ܠܘܟ ܗܢܘ. ܐܝ، طبعا ܦܐܬ ܙܒܢܘ ܐܥܠܗ، ܩܐܝܘ ܦܐܫ ܒܟܝ ܗܘ. ܡܪܗ ܩܝ ܒܘܟܬ؟ ܡܪ ܠܗ ܐܘܢܘ ܡܝܩܡ ܟܡܘ ܝܪܚܐ ܐܬܐ ܛܠܒ ܠܘܟ ܡܢܝ ܬܘܝܢܘ ܕܘܟܬܘ ܕܘ ܡܫܝܚܘ. ܐܕܘ ܗܘܝܢܘ ܕܟܬܘ ܕܝܗܘܕܐ ܡܪܠܗ، ܩܝܘ ܚܕ ܠܐ ܟܘ ܡܛܬ، ܡܪܠܗ، ܥܒܪܢܘ ܡܠܟ ܠܝ ܒܕܪܒܐ ܕܐܚܕܝ ܚܛܝܬܘ، ܘܒܐܚܝܕܝ ܡܓܝܪܝ، ܘܗܘܟܐ ܗܘܝܢܘ. ܦܐ ܚܙܝ، ܝܥܢܝ، ܘܐܚܝܕܘ إنسان، ܐܝ ܕܪܒܐ ܟܘ ܡܓܝܪܝ حتى ܐܘ ܦܘܬܝܕܗ. ܡܐ ܗܘܟܐ، ܐܝ. ܝܥܢܝ ܐܘ ܦܘܬܘ ܕإنسان ܩܐ ܛܘܝܐ ܚܕ ܦܘܬܘ ܟܡܘܦܩ ܡܢܐ ܒܗܪܘ، ܦܘܬܘ ܓܚܚܬܘ، ܦܘܬܘ ܚܕ ܟܘܐ ܒܫܠܘܡܘ، ܟܡܦܨܘܚܐ ܬܒܐ. ܒܣ ܐܝܢܐ ܩܕ ܚܘܙܬ ܦܘܬܐ ܠܐ ܒܗ ܚܕ ܚܘܝܪ ܒܨܠܡܐ، ܠܐ ܒܗ ܚܕ ܡܫܓܠ ܠܚܡܐ، ܚܝܦܘ ܟܘܡܩܚܪ، ܚܝܦܘ ܕܘܟܠܐ. ܣܡܠܗ ܚܛܝܬܘ. ܝܥܢܝ ܗܝܟ ܚܟܡܘ ܚܝܙܟ ܡܫܓܘܠ ܥܡܘ ܐܘ ܟܐܢܝ ܣܡܠܗ ܚܛܝܬܘ. ܦܐ ܗܬܝ ܟܡܚܘܐ ܝܘ ܙܠܡܢܘ، ܠܝܬ ܐܥܠܗ ܨܘܪܬܘ ܕܐܒܪܘ ܕܐܠܗܘ. ܦܐ ܥܠ ܗܘܟܐ ܐܢܘ ܟܘܒܥܢܘ ܚܠܒܐ ܡܪܟܙܢܘ ܥܠ ܐܝ مسألة، إنه إحنا ܠܘܙܡ ܐܠܗܘ ܟܘܒܥܠܢ ܘܣܡܠܗ ܠܢ ܒܢܝܕܗ، ܒܣ إحنا ܠܘܙܡ ܥܒܕܝܢܐ غلبة ܥܠ ܪܘܚܝܢܐ، ܕܦܝܫܝܢܐ ܒܘ ܒܝܬܝܕܗ، ܘܦܝܫܝܢܐ ܒܘ ܒܝܬܝ ܐܢܐ ܒܢܝܕܗ، ܘܡܓܗܕܝܢܐ ܕܗܘܝܢܐ ܨܘܪܬܘ ܚܠܝܬܘ ܥܠ ܐܘ ܒܝܬܢܘ ܘܥܠ ܐܘ ܒܒܢܘ، ܕܩܒܠ ܘܪܐܨܝ إنه ܐܒܝܢܐ ܐܚܢܐ ܚܛܘܝܐ إنه ܟܬܘܝܢܐ ܐܢܐ ܒܢܝܕܗ. ܫܦܝܪܘ ܡܝܕܝ ܕܡܪܠܘܟ سيدنا. ܒܚܪܝܬܘ ܕܐܕܝܘܡܐ ܡܢ ܝܠܝܦܝܢܐ ܡܝ ܛܘܒܘ ܕܐܕܝܘܡܐ؟ ܝܠܝܦܝܢܐ إنه إحنا ܟܬܠܢ ܩܪܝܬܘ غلبة مهم. إنه إحنا ܬܘܝܢܐ ܣܘܡ̈ܐ ܕܫܠܘܡܘ. ܩܝܘܠܐ إنه ܡܪܝ ܝܕܥܢ ܗܝ ܐܘ ܡܠܟܘ ܕܫܠܘܡܘ ܝܘ، ܘܟܘܒܥܐ إحنا ܣܬܐ ܟܘܪܚܝܢܐ ܣܝܡܝܢܐ ܫܠܘܡܘ. ܘܐܝܢܐ ܩܕ ܬܘܝܢܐ ܣܘܡ̈ܐ ܕܫܠܘܡܘ ܘܟܘ ܥܒܕܝܢܐ ܬܘܝܢܐ ܥܒܘܕ̈ܐ ܝܢܐ ܩܝܘ ܥܡܘ ܡܪܝ ܝܕܥܢ. ܐܝܢܐ ܩܐ ܐܘ إنسان ܣܘܝܡ ܫܠܘܡܘ، ܟܬܘܐ ܥܒܘܕܘ حقيقي ܠܘ ܡܪܝ ܝܕܥ، ܘܟܘܐ ܣܬܐ مستحق ܬܘܐ ܐܘ ܒܪܝܕܗ. ܦܐ ܐܘ إنسان ܡܚܪܒܘܢܘ، ܠܐ ܟܬܘܐ، ܠܐ ܬܝܘ مستحق ܬܘܐ ܐܒܪܘ ܕܐܠܗܘ. في وقت ܐܘ إنسان، عيني وقت ܩܕ ܐܘ إنسان ܟܘܪܚ ܥܠ ܐܝ ܛܒܘܬܘ، ܟܘܪܚ ܥܠ ܐܘ ܫܠܘܡܘ ܒܝܢ ܕܘ ܥܡܘ، ܒܝܢ ܕܪܘܚܗ حتى ܘܒܝܢ ܚܒܪܘܢܝܕܗ، ܗܘ ܚܩܝܘ ܟܫܘܐ إنه ܬܘܐ ܐܒܪܘ ܕܐܠܗܘ، ܘإحنا ܠܘܙܡ ܟܪܚܝܢܐ ܥܠ ܐܝ مسألة ܘܛܠܒܝܢܐ ܠܠܝܘ ܒܡܘܡܘ ܘܡܓܗܕܝܢܐ إنه ܥܝܫܝܢܐ ܠܗ ܒܚܐ ܝܕܥܢ ܝܘܡܘܢܘܝܐ ܕܟܬܢܐ ܕܟܠ ܝܘܡ. ܬܘܕܝ ܣܟܝ سيدنا ܥܠ ܝܕܥܘܬܐ ܕܟܘܒܬ ܠܢ ܥܠ ܟܠ ܛܘܒܘ. ܗܘܟܐ ܚܙܘܝ̈ܐ ܪܚܝܡ̈ܐ، ܡܛܝܢܐ ܠܚܪܝܬܘ ܕܟܪܪܬܘ ܕܐܕܝܘܡܐ. ܛܠܒܢܟܘ ܝܘܡ̈ܐ ܒܣܝܡ̈ܐ، ܦܘܫܘܢ ܒܫܠܘܡܐ.